ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማላ አተቅሰበዩ። ማውዝ ዲብ እዴነ። ይኸው ተሓበሉኒ፣ ሰምሰረት ተሐይሰኒ። በዐላ ቀልብ ባርህ ለበረ አዳሊ። ስያሐት ሐዋላት፣ ከሽከሽ ሊበል ማላት። እብ ዐቀል ንታሌ፣ ለሽት ውሕዋሌ። ህዳይ ወስመያት፣ ኤማት ለውቀት ወሐያት። ደሃዊ ወባካቱ፣ መሓብር ወአድጋማቱ። አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጥዓሚቶ፣ ድጉም ሐካኪቶ። ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ። ነጃት! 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 እንቲ ወለት፣ ዶል ትትላከይ ህሌኮ? እንቲ ወለ አፍላምኩ ወለ እዘንኩ ጉፉል ሚ ዶል እግል ትትፈትሒ ቱ? ሚ ተሐልቶ? አዜ ለፍልም ሐዳስ ተ። ማለ ሃሽም ሐውዬ እብ ከም ተልትረት እምኔት ለአከያ እግሌ። አሰር ሃሽም ሐቆ ተሌክ ለአተ ጀግለብኪ። ሃሽም ለልዓፍዩ አፍላም ይባ ኢልብል ወሐልቶ ኢልብል ሕልቤ። ጆን ወጆንሰን ሌጠ ሉቀርእ ልውዕል። አዜ ስምዒኒ፣ አነ እትለ ዕያደት አዳምነ ሕሙም ሀላ ሉግ ልግናሕቱ። ወእንቲ ለቤት ደገግ ዲበ ሰኒ። ቤት ምን ግድል ትግበእ ሐልቶ? እንቲ ለቤት ምን በረ ግፌላ ከለማፍታሕ ምስልኪ ጥበጥዩ። ወአነ እለ ፍልም ሐዳስ ርኤኪ ዛቱ ክለ ሰዓት ነስእ ምኒ። ለሒን እንቲ መጽእ ገብእ የምክን። አነ ስኪ አትመመት ይእፈግርን አብሽርኪ። እሊ ልባስ ሸወየ እንደ ጸንሐከ አትዩ ሰኒ ድፉፍ ሀላ። ወሓልከ ሐቆ መጽአ ምነ ተላጀት ጽብሕ እንደ አፍገርክ ናብረ ሓፍንክ ህዬ ሰኒ። ሐልቶ ምን ቤት ለተሻቅል አለብኪኒ ኮይስ። አዜ ለፍልም ምን ቀልቤ ምስሚት ውደያ ምንዬ እግል ረአያቱ። ክልኢቱ ኢኮን ለለትሃጌነ ሀላ። አፍላም ኩሉ ቀልብክ ኢትሄቡ እብለክ ህሌኩ። ሰር ቀልብክ ሄቡ ወሰሩ እግል ዳርክ ውደዩ። ሓድር ሐልቶ ምሽክለት አለብኪኒ። ምን ቀልቤ ወኬን እግል ረአያት። እግል ቤቺ እግል ዳሬ በስ ዐቅብ ምሽክለት አለብኪኒ አብሽርኪ። ከላስ በቃ አነ ጉስኮ። መርሐባ። ኩል በለሊ ኖሱ ናሽፋ ከላስ። ሰሩ ናሽፍ ሀለ። أسئلة يقولها بل ودي. السلام عليكم. مرحبا. مرحبا. عليكم. سلام. أرهانة، كيف الحال؟ الحمد لله. وعلى سلامته؟ سلامت، سلامت، انتم سلامت عليكم. الحمد لله، سلامت لنا، ما شاء الله. ወሚት ዮም እበይንክ ምን ገንደልኪ ወሀምበል ሀምበል ምን ቤልኪ? ደሐንቱ? እለ ዕያደት ዲበ አዳምነ ሀላ ኩሉ እግል ጋንሕ እቤ። ያ ለጢፍ ያ መሳህል አልእሙር ካነ አምሬቱ። እንታመ ምን ትርእዩ ላተ ወአመርኩ። ምን እለ አድሁይናቱ። ገብሻ ወድ ዕምራን ልቡሉ ሕልብዬ ወወለተ ሐተ ኖሱ እተ ፈርዐኩም ህድይተ። ፋጥነ ወለት ገብሸ ልቡለ። ከአፎ ገብሸ ትበይ ሰርኤ ህልኪ ወለት ስሜት ሐሙኪ ተመለአ። ስሜት ማዳይ ትከቼ፣ ተ ስሜት ማዳይ ትከቼ። አዘ እንተ ሱቅ ሱግ እንተ ሚ ቤትና። አነ በዲር ላቱ ቤት ክም አሙ መዐልኮ። ወአዘ ዐማ ሐዳር ሐቆ ያለ ወእንተ ዕያደት ሐቆ ትበይ፣ አናመ ምሽዋር ቤ እለ እንደ በጻሕኩ እግል እምጸኩም። እስኔከ ሕልብዬ ከአቅብላና ምስልነ ትጻባሕ። እንሻላ፣ ምስልኩም ግጻባሐቶ። ዮም ኖስ ጅምዐት ተ። አይወ። እብ አሰሬ እግል አቅብልቱ። ማሌ ዲብ መደበር ዛበቲ ትርኡየ ዐልኮ። እለ እንደ ዛቤኮ እመጸኩም። ወአነ ወዐመ ሐዳር ምስል ለመሪድ ግን ንርኤት። ወእንሻለ ረቢ ልሽፈይ እንሻለ። ከላስ ረቢ ልስቴካ። ሰለመየ እንሻለ። ረቢ ሰለመየ። መርሐባ፣ መርሐባ። ረቢ ልስቴካ። ሰላም ዐለይኩም። ላንሳያ ጌሰ መነ ሽፍር በሎ ዮም። ያ እንትም ሕሴን፣ ወም ሕሴን፣ እንኮር። አሃ፣ ስካብ ቱ በጋ። ስካብ። እት ሰላም እምለ ሌለማ። ላኢላህ፣ እንቲቱ። አሎ። ያ ለጢፍ፣ ያ ለጢፍ፣ ያ ለጢፍ። ሱብሓነላህ ቃድር። እንቲመ በስ ከላስ፣ ያኒ ሃሽም ዐሬኪ። እለ ገበይ ለናይ ሃሽም እለ ታሌኪ ምን ገብእ፣ በስ ፈን። ያኒ ኢተዋቂ ወኢትናፍዒ በስ። ምንኮር። ማዕሌሽ ሓሎ። ማዕሌሽ። ፍልም እንዴ ረአ በስ ቀመቲት ነስአከ መስለኒ ሰማዕኮኩም። እበያ ግትረአይኒ ወእበያ ግትስምዒኒ። እት እዘንኪ ፎን እበ ሐቆ ጻማ፣ ወዕንታትኪ ብስክሪን ናይ አይባድ ሐቆ ትቃጥሓ፣ እበያ ግትረአይኒ ወእበያ ግትስምዒኒ። ሱብሓነላህ። ያ ጀማዐት አልኬር፣ እሊ ጂልና ዮም ሚ ጂል ቱ? ያ ረቢ ኖስክ ሀሌከ እት ኼር ህደዮም በስ እት ኼር። ክታብ ለቀርእ አለቡ፣ ወያኒ ሽቁል ለለአዋቂ አለቡ። ሚ ምንኮር ተለ የው ሱብሓነላህ፣ ያ ረቢ ኖስክ ሀሌከ ህደዮም። ማዕሌሽ ሓሎ ሳምሑኒ። ማዕሌሽ፣ ማለ ማዕሌሽ፣ ወዮመተ ማዕሌሽ፣ ወአደ ማዕሌሽ፣ ወፈጅር ማዕሌሽ። ሕነ ለማዕሌሽ ነጃት ወለቼ፣ ያኒ እተይ ድካን እግል ነስርፋቱ። ወለለይ ደካኪን ናይ ከረ አቡኪ ክሜል ናይለ ኮንትረባንደ ለእንደ ሐማሸረው ለዘቡ፣ እቶም ምን ኢነሰርፈ ገድም እንዲኮን አካነ ለበለበስ። እት ደሐን ሓሎ። ቡን ጥዕም እግል ኢደክልኩም ቱ። ደሐንቱ፣ ደሐን ነጃት ወለቼ፣ ደሐንቱ። ቀደርክ ምን ገብእ በስ ያነ እስክ ሐልክም ሕሴን ማጽእ ለልባስ እልኩ ወይ ግልየ። ጅምዐት ተይኮን አነ ያነ ደሽውየ ሐማም ግል ቴቱ ለአብሪክ ሀቢነ ቦቸ። መርሐባ፣ መርሐባ፣ መርሐባ። ቡን ይርሐነ ገድም ሕሴን ሰቲሀ ምን አውድ። ያ ለጢፍ ያለ ሽፈጊኒ፣ ሽፈጊኒ ማ፣ ሽፈጊኒ። አቤ፣ ስልሒ፣ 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 ስልሒ። ዲን ወድንያ ለሀበክ እንሻላ ያ ረብ ልዓለሚን። ዲን ወድንያ እንሻላ። ሰላም ዐለይክ፣ ሕቼ ራፈት፣ አኬራተ ዲብ ልትሄር፣ ከፍያት ዐይ፣ ከፈለኪ። መርሐባ፣ መርሐባ። ማሻአላህ። ነዳፈት ዮመተ ዲብ ሰበብር እንደ ወዴካሀ ገብእ እልከ ርጅ አቴካሀ አክያራት ተ ትብለኒ ህሌከ። ዛደት ምነ ወኬን ረቢ ብዕድ ቀስማ እግና፣ ልባስ ደሀብ መስል እብ ዐውር ረኪስ ረከብኮ፣ ወዛበት ገጠ ግርሃ ወዴኮሃ። ወእብሊ ዕንቼ ልባስ ሐሪር መስል እቱ ልትባደሮ ክም ርኤኮ፣ ሽክ እተ ከብዶም ወዴኮ፣ ወቅስመቼ ለትገብእ እለ ራፍዕ ህሌኮ። ማሻአላ፣ ማሻአላ፣ ማሻአላ። ራድኢት ገብእ ትትካፈል ጸንሐተኩም። መጃን ትረፍዐልኩም? መጆብ ራድኢት ቱ። ብዝሒ ትረፍዕ ወሕድት ተህይቦም። እግልኪ ወእግልዬ ወእግል ዛይድ እሊ ለአምጸኮ። አሃ፣ እንኪ። አሃ፣ እሊ አምጸኮ። ወ200 ዐውል ዛበት ሀብኮሆም። ሕረይ ወክሬ። አሃ፣ እሊ። አሎ። አሃ። ሚትሮ ንትሐረር ንትከረር። ማሻአላ ወተባረከላ ወሰላት ዐለ ነቢ። ወላ ሓሊ ርኤከ፣ ሐጠር ሐኮከ ሰብ ልሕደ። እለ ጃኬት አነ ዲብ ሃሽም እንዴ ርእየ፣ ከፎ ቀንዕ ዐልኮ መስለከ? ወላሂ እንተ ርኤከ፣ ሐጠር ሐኮከ ሰብ ልሕደ በስ። እመነ ወኢትእመነ ይመ። እለ ጃኬት ዐውላ 2000 ናቅፈ። ሐልከ እብ 100 ናቅፈ ኩሉ ዲብ መስከብከ አምጽእ እግልከ። አሃ። ይሀው፣ እሊ በለሊት ወጂብ ክእነ እብ ረኪስ ሐቆ ልትደበሀላ ናይ ስርቅ ኢልግበእ። ይማ፣ እሊ ናይ ስርቅ ኢኮኒን ያ። ለትጃር ይማ፣ ለሞደቱ አጥቃት ምን ገብእ እሉ ላብሳም ሀለው፣ ለሞደት እላ ላብሰ ወለሞደት እላ ለሐሩጀ ጠዋል። ዛይድ አማኑቱ፣ እሊ ውላዳት አደ ግርሽ ዲቦም ናይ ኢኮኒ። ሞደት ለሐዳስ ሐቆ መረአው፣ ለሞደት ለቀዳም ዲብ ሳምን ዲብለ ሐሩጃ፣ ዲብ ሳምን። ያረይ እሊ በለሊት እሊ። ቶዕ ኢኮን ዲኢኮን በስ ስሩቅ ገብእ። እሊ በለሊት አነ ልብዬ ካርህ ይሀለ በስ። ይመ፣ ወናይ ርመቅ ልግባእ ወናይ ስርቅ ልግባእ። እብ ረቡ እብ ሓልየ ራክባሙ ህሌነ። ሓልየ ደስወ ቤት ዲበ እንደ ደረከ ሀምጠዩ ትብሊነ ህሌክ። ትም እንደ ቤልኪ ልበሲ ያኺ። ለሴርቀት ወለ ህቶምመ ምን ገብኦ፣ ልባስ ስርቅ ለዳበ ምነ ስርቅ ኢልትነጄ። ሕነ በስ አደ እሊ በለሊት እሊ ለእስብር ምኒነ እግልኩም በስ። እብ ገረመ ማይ በሐርመ ኢሰተቢ። ከላ ደሐን ምራድከ ሐቆ ይሀላ። እንቲ እንደ አትበይናሁ ለግሩሽ እቡ መጠኪ። አወል አነ ወሓልየ ተማም እንለብስ ምኑ። ወምን ዮም ምን ሓልየ ለተርፈት እተ ሱቅ ነደብየ ህተ ኢከሓሉ። ወአዳም እተ ሱቅ ሐገልነ ምን ገብእ ዲብ ጋሆት ዐሚ ያሲን ነደብየ። ወዐሚ ያሲን ዲብ የብ እልብ አንስ እንረክብ። አንስ ተሐገለ ምን ገብእ ዲብ ከረ ሰልመ እብ ቃልን ነደብዩ። ዘይድ ግሩም ህሌከ። ዲብ ከረ ሰልመ ነአዘብዩ፣ ወእምከ ለማሉ እንዴ አዝበይና እግልነ ሂባ። ኸላስ፣ ኸላስ። ሀ። ይኸው፣ ልባስ ስርቅ አነ ኩሉ ረእሱ ረእሱ ይሐደ ወምእሱ ይሐደ። ሰብ አማን ገብአኩም ምን ገብእ፣ ናይ ስርቅ ትም ኢኮን፣ ምነ ተአከዱ። ልባስ ስርቅ እንደ ዛቤኩም፣ ምን ዝንብ ኢትድሕኖ ወምን ጀዘ። ያ ለጢፍ፣ ያ ለጢፍ፣ ያ ለጢፍ። ዳፈት፣ እብ ማለ ዛቤኳን ኢትልበሲ፣ አደምነ ምንኪ ሕነ በስ። ሃሎ፣ እምዬ ደመና ያ ከተሓገለ። አምረ ህሌኮ አነ። ዶል ለአንስ ላውያቱ እንተን ከዶረ ተማም ክነ ኬን እንሰር ልብለ እቡ ትርኤ እንተ ለዶል ህይ እግል ትትዐስተ አምረ ህሌኮ ደመን። አነ ረቢ ዲብ እሊ ልባቼ ወእትሊ ማልየ ሊደ እግልዬ። እሊ በለሊት እሊ ናይ ስረቅመ ምን ኢገብእ፣ በስ ሰብኡ ማይት ገብእ። ማይታም ከፍ ሓሎ። ልባስ አዳም፣ አመት ማይተት ልባሰ ጠረብ ሰመ ገ፣ ሌከ ይትቅበል ማለት። ዛይድ ረማ፣ ከፎ ትረክብ ህሌከ። በገሚንደ ወሱቅ አነ ትብል ዐልከ ማሚ እንተ። ሀለ ወሪተ ተዓይረናን ያክ። አነ በጋሚንደ ያናን፣ አነ ፊነ ወሱቅ አነ። ሐረ ምን ፈሪ? አነ ሐና። እምዬ አይንክም ትጣሰ አምረ ህሌኮ። አነ ትዕሶታት ሐተ አለብዬ፣ በስ ኖስኩም ኬን ወእንሰር እንደ ተአወሀሉ ብለ ባቅሸትኩም ጀሪመት ሐተ እተ ኢትትከረው። የለ። ወይ አነ ሀደ ዕምሪ ሐጭረ፣ ለበሰ ብሔራት ዓዊ፣ አነ ሀደ ዕምሪ ሐጭረ። የግዘሞት። ያይ ወለት፣ ሚ ቱ እንቱ ደሐንኪ ተፈክነ፣ ዕምርኪ ሐጨርኪ ደሐን አለኪ? አነ ሼት ሓሎ። ኖስኪ ቱ? አይዋ። ሄሎ። አሉ፣ አሉ ሐልቶ። ነጃት፣ ቁሩብ ኩሌኮ፣ ቁሩብኪ። ቁሩብ ኩሌኮ፣ ሄ ግሩሽኪ ትክሰሪ፣ አቅሲነ ለተለፎን። እመጸክሌኮ እብለክሌኮ። ሄ፣ ያ። ኡፍ፣ ያኺ ገፍለተ። ያኺ ሐሰብክ ሐልቶ። ሐሰብክ ከቤት ሐሰብክ፣ ያ ናዲ፣ ያ ናዲ። ለወለት ብድሓና ለ። ሄሎ። አሎ። ነጃት፣ ቁሩብ ክሌኮ ብለክሌኮ ይሀይ። ግሩሽ በዝሐት ዲብኮ ለሚቱ። ያኸ ስራዲ በዝሐት ተኒነ ሐተ ምስራድ ወኬን ጋበት ሌኮ ምገኪቱ። ምገኪ፣ ምገኪ። ምጅሬ ዲብኪ ያብት። ስሚኒ ሐልቶ፣ ለልባስ ለሐጠብ ቤት አተኪ ወለሚ። ምበለሊ ትሉ ለአተ ወሎ ለአፈግር፣ ሀ? ለለሐጠብና ናየ ወኒ ሓሊ ወናይኩ ወኒ ሃሽም ሕውየ። የሀይ ሚ ትብሊ ሌክ? መዓየን ቱ ለልትሃጌክ ሀላ ወላ ሕልም? የኽ መዓየን ኢኮን ወሕልም ሐልቶ። ሐሰብኩ አጊድ ምጺነ ልባስ ሐገልኩ ወሓሊ ልባስ ልበኒ ለሚ ኢዴ። ላኢላሀ ኢለላ ላሐውለ ወላ ቁወተ። ለበለለ ልትሐብል ምዱድ ዐለይ ሀላ? ሚ ትብሊ? እለ ኢኮን ለምነ አትፋነየከ ዐልኮ አነ። ከላስ አጊድ ምጺኒ ሐልቶ ሐሰብኩ አጊድ ምጺኒ። ረቢ ሀላ ዲብክ ለወለት እለ፣ ረቢ ሀላ ዲብክ። أستغفر الله العظيم. أستغفر الله. ሚ ቱ ሀይ? ሚ ቱ ሚ፣ ሚ? ለልባስ ኩሉ ትሰረቀ ትብለ ሌኪ ያኒ? ላ፣ ላ፣ ሓሎ። ሐቼ ካሬቱ ለይ ኖሰ ክትሀበና ትመጽእ ለይተ ዘይ። ሐልክ እግል ትክረው ኢትክረው ኖሱ ታይ ዐለ ዲቡ ለሽፍረ? ሐልክ ትሕረዘኪ? ሐልክ እሊ እግል ልምጸእ እንደ ትበ እንደ ትፋኔተኪ ጌሰት? እመ ፋኔከ ዐልኩ፣ ሀ? አዜ ሐልክ ምን እግል ተምጽእ እግልክ ተሐዝ ሌኪ? ኩሉ ለእሉ እብለከ ዐልኮ ስከር ፍልማየ ወዴክዩ። አዜ ምን እግል አፍግሩ እግላቱ አነ? ህስ በሊ፣ ህስ በሊ፣ ሕምብቲ ቲ በሊ ዲብነ ዲብ እሊ። አዜ ያኒ ለልባስ ስሩቅ ከምሰል ሀለ ሐቆ ተአከድክን ከሌክን እንደ ግስክን ሕዘያሁ። አነ ያኒ እግል ይሕዜ ወለዐል ወተሐት እግል ይበል ለሓድስ ለናይ ማለ ወለ ግሬ ተክለተኒ ሰሚዕነ ሌክ ማሚ። ሀ? ውል ምድባጥ ተረ ጋጨ ለሌት ለረአሸ ኩሉ ተረው ልብለ ለጸሓይ ይቀድረን። ጊሰ። ከአነ ሚ ወዴኮ አብ ሕሴን? ሀ? እለ ዕያደት ዲበ እናስ መሪድ ሀላ፣ አነ እሉ እግል እግነሐቱ፣ ወእንቲ ለቤት ዕቄባ ወለበብስ አትዩ እቤላ። ምን እለ ወከየን ምግል ኢባላ። ስምዒ፣ ስምዒ እስከ ስምዒ። እለ ሃሽም ወነጃት ወሞባይላቶም ያኒ ቤት ለዐቅቦ ወዳር ለአክቦ እሎም፣ ሀ? እግለ ነብረ ኖሱ እግል ልብልዑ ወክድመ ለቦም። አዳም ምን እለ ወከየን ሚ ትብሉ? አዜ የላ ቅነጺ፣ ለበብስ ምን አተላላ አምጽዩ። የላ። ጀለ ጀላልሁ። ሱብሓነላህ። መሻክል ቱ እሊ ያ ጀማዐት አልኬር። ሀሎ፣ ሀሎ፣ ሼክ ሱር፣ ሰላም ዐለይኩም። መርሐባ ማህደር፣ ቅድሜኩም አኽባር። ወላሂ ሕነ ያኒ በስ ከበር ናሽከ አቤከ አለቡ ዮመተ ሰምዐነ ህሌከ ማሚ። ለቤት ለልባስነ ኩሉ ያኒ ሐተ ባቅሸት እቱ እንደ ወደወ ምነ ሐብል። ከነስኦከ ዝሙት ሀለ በስ በደ። አምዐነ ነስኦከ ገይሰው እቡ። አዘ እንተ ያኒ ልእለ ወዴከ እንደ ወዴከ። አወል ለቦሊስ ባልቅ ሰምዐነ ህሌከ ማሚ። ወሐረታ ካህን ለሐራጅ እንደ ግስከ በስ ያኒ ታቤዕ። ሚ ቱ ሚ ልባሱ ደሐን? ለልባስነ ልሉ ተአምር፣ ሚ ቱ ሚ ልባሱ እንደ ቤልከ ትሰአለኒ? ልባሼ፣ ልባስ ሃሽም፣ ልባስ ነጃት፣ ልባስ እም ሕሴን ወልባስከ ኩሉ ሰረቀ ሕተት የሌት ምኑ ብለከ ሌኮነ። ላ ሐውለ ወላ ቅወተ እላ ብላህ አልዐሊይ አልዐዚም። ያኸ ያ ጀማዐት አልኬር ሚ ሓለት አለ ያ? ዐም ሐዳር እሎም ጀማዐት እሎም ተአምር ህሌከ እንደ ለሐጽበ ወማደ በስ በዲሮም ለአጋውሎ እግለ ሌጠ ለዐለው ቶም። ሳክት ኢኮኒን እሊ። ሕነ ሚ ደሌነ ሐተ ዳልያም ሕነ፣ አደ ልባስ ጅምዐት ሀቡነ እግል ንቀይር ከምሰል እምቤ፣ ልባስ ኩሉ ትሰረቀ ወክእነ ሓስል አለ አቤለ ያነ ህተን ያኒ። አዘ እንተ ብለከ ሌኮ ክማ ለአቤለከ፣ እሎም ለቦሊስ ለመለያሜ ለቴልካሆም፣ እሎም አስሎም ህቶም ሸፍጎ ሰምዐነ ሌከ ማሚ። ወአናመ ገድም ያነ ለዕቀብ ምን ኢተክለኒ ብሊታት እግል አንገዋጌት ወእግል እሰአል ቱ። ከላስ፣ ከላስ፣ ምሽክለት አለቡን፣ በስ ትቀደረነ ኑዴ ደሐን ቱ፣ እለ ዕዳገ ሐራጅ ወእለ ጀማዐት እንደ ከስአና፣ በስ ግን ንሕዜቱ አብሽር፣ ደሐን፣ ደሐን ምሽክለት አለቡን፣ ወሸ ዘበጥኩም፣ ቻው። በስ፣ በስ፣ ክምሰሉ ዴ፣ ክምሰሉ። እንኮር። ላኢላሀ ኢለላህ። ያ ብት ሕሳብ፣ ሕሳብ። ሚ ቱ እሊ? ልባስ ቱ እሊ ያኒ? ልባስኩም ቱ፣ ልባስኩም ቀደም። ሄይ። መንኮር፣ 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 መንኮር። ጀለ ጀላልኩም፣ ጀለ ጀላልኩም። ወላሂ ሕነ ሕሴን በስ ያኒ እሊ ሳሎን እሊ በስ ሳሎን ናይ ኬርና ወበርከትና ልግበእ እንሻአላህ። እብለ ልባስነ ትሰረቀ ወእብለ ሉግ ናምጥት እምብል ያኒ ቀደድት ጋነ ስብሓንላህ ቃድር። እንደ ረቢ በስ ናይ ኬርና ሊደዩ። አደ ስምዒኒ መለይ። ለመሰል ከፎ ተገብእ። ለታጅር ዶል ሐግል ወፈልስ፣ ያኒ ለደፋትርለ ድዩኑ እሉ ቃሬዕ ወእሉ ቀዋቅል ልብሎ ለመሰለ ጋብ ጻብጠትነ ሌት ህናመ ስብሓንላህ ቃድር። ከላስ ያኒ ምን ዐስር ቀማቅም እንዴ ትላቀምነ ግን ንልበስ። አብ ሕሴን፣ ረቢ ዓፍየት ለሀባና። ዓፍየት ለቡ ኢልሐግል። ወሐረ ሊማ ልባስ ሰኒ ትትቃጭ ክሩይ ዐላ፣ ንት ቤት ክሩይ ዐላ። እንቱ እሎም ውላድክ በስ ያኒ ረቢ ኼር ልድለለኩም። ሕነ ምግን ይበል ስብሓንላህ ቃድር። ከአነ ሚ ወዴኮ አብ ሕሴን? ሰለስ ዶል ወሴኮ ከግስኩ። ህዝበ ለህዝበ አስዋትኪ ትዋቅለ ዲቤ ዲብለከ። እንቲ ያኒ ሃሽም ወነጃት ወሞባይላቶም ያኒ ቤት እግል ለዕቀቦ ወዳር እግል ለአኩቦ ይኮን፣ ኖሱ ያኒ ለነብረ ልለ ባልዑ እግለ ወቅት ቦ። ሀሎ እሎ ኖሱ። ሀሎ። አነ ሰረቅ በነ እንደ ሰረከ ልባስ እግል ልንሰአት ልቤ ይዐለት ሐሰብኩም ሳምሑኒ። እንቲ ዕንታትኪ ወልብኪ ወእዘንኪ ኩሉ አፍላም ገብአ ማሚ። እባያ ግትረአይ ወእባያ ግትስምዒ። ህሌኪ ኖሱ ጸመምኪ ማንቴኪ። ሰላም ዐለይኩም። መርሐባ። መርሐባ ዐለይኩም ሰላም። መርሐባ አቡ። መርሐባ አቡ። መርሐባ። አክበር። መርሐባ አቡ። መርሐባ፣ መርሐባ። ቀደም በል። ሰዓተ ቅሩብ እሊ። ደሐንቱ ደሐን ያኒ ጅምዐት ነዐረብ በምስል ግን ይጊስቱ በስ ወክድ ብነ ህሌነ ደሐንቱ። አይወ። ገሰው። ገሰው ሌት። ስሜን ሐልቶ፣ እሊ ጃኬት ዛይድ ላብሳ ለህለ፣ ናይ ሃሽም ሕውየታ። ትም በል እንቴ ሄኒ፣ ክመ ሉመ ለሐንኩር ሐዘ ኢትብእ ዲብነ። ልባስ ልባስ መስል ወሐር፣ ክእኒመ ሐተ ኖዕ ምን ለብሶ መሳኒት ቱ። ሄየ። ከላስ፣ ዐመቶ፣ ማሻአላህ ወትባረከላህ ወሰላት ዐለ ነቢ። እሊ ብላይ አነ እግልክ እንደ ሐሬኩ ተስታህል ሁም ጥሌኮ እንደ ተንፍስክ እንደ ለዌኪ ሪኒ ታለይከ። እንደ ሕልብዬ። ማሻአላህ፣ ማሻአላህ። ኖሰ ደብላየ ባደ ዐላነ ቅያሩማ ሚ ገብእ ይሕልብዬ። ብላየ ሰረቀ ቴለት። ደማትነ። እብለ ሓልዬ ልባሶም ዎሮ እንዴ ረፍዐና ለመጽእ ሀለ። የው፣ የው፣ የው ውላድ። ሕነ ገድም ያኒ ስብሓንላህ ቃድር ይሰተረት ይትሰተር። በስ ምን እሊ ሖሽ እብለከ ህሌኮ። እሊ ለበብስነ ኩሉ ዲብ እሊ ሐብል እንደ ተሐጸበ ምዱድ እት እንቱ። ዲብ ሐተ ባቅሸት ወደወ ያኒ ከገርበው እቡ ትሰረቀ። ያ ለጢፍ። እም ሕሴን ያኒ ዕያደት ጋይሰት ዐለት ዎሮ አዳምነ ሕሙም ዐለ እሉ እግል ትጋኔሕ። ያ ሳትር። ወነጃት ህዬ እብ ስካብ በጥ ትቤ እትሊ ከሰክበት። ወቤት አዳም አለበ ረክበው ያኒ ከኩሉ ረፍዐው ከጌሰው። ያ ለጢፍ፣ ያ ለጢፍ። እርድ ሐራሜን በዝሐ ዲቡ። ያ ረቢ እንተ አፍግረነ ምኖም። ልባሶም ዲብ እንቲ ላብሳም ኢንሀሌ። አረ፣ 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 አየ ትገይስ ህሌከ? እግል እምጸእ፣ እግል እምጸእ። አየ እንተ ሓርብ? እሊ በዐል ዘበት ዲብ እግል እተስል ትረሰዕኮ። ደሐን በዐል ዛበት በስ ለገይስ ምንከ አለቡ ትገሰ እንተ ትገሴ። ገሰ ሽውየ። ሀሎ፣ ሀሎ፣ በዐል ዛበት እንተ? ሀሎ። ብላይመ ካልእ ገብእ እግልከ ዕመት፣ ሀ? ከለሊት ኩሉ ግሩምት። ሀ? እሊት። ወእሊመ ጀላሊብ። አይ። እለ ናይ ድቤቱ። እሊመ ናይ ድቤቱ፣ በስ ምሽክለት አለብ ቤትነ ማተ። ወለ ጃኬት ናይ ብርድ፣ ሀ? ጃኬት ናይ ብርድ። ስምዐኒ ዛይድ። ሀ? እሊ ብላይ ብላዬ ቱ። ምን አዝበይ ዲብካ ወምን አየ አምጸካ? ወለ ጃኬትማ ናይ ሐሽም ሕውየታ። አይወ። ብላዬ። ወለ ልባስ ኩሉ ኖሱ ናይናቱ። እሊ ኩሉ ልባስ ናይናቱ ትርኢ ሌከ። የው፣ የው፣ እንደ አወል አፍጤን ሆነ አነ ሓሊ አርሀ ሰል። ሃሎ። ሓሊ ላቱ ገርባ መሐደር። ላ ገሴ፣ ገሴ፣ ገርባ ሓሊ። ገሴ፣ ገሴ። እንተ ሰራቅ፣ ሓልከ ምን ምዶል ሳርቅ ለአምር። እሊ ሽቅል እሊ፣ ሽቅልከ ወሽቅል ሃሽም መላይካቱ። ሰምዐነ ሌከ። ልባስነ ያኒ ባቅሸት ለእንደ መልአኩ ምን ሽፍሩ ወምን ቤቱ እንደ ነስአኩሙ ያኒ ክእትና ግተአዝብዎ። አምሐዳር፣ እመነኒ ወድመነኒ እብላከ ህሌኮ። አነ ንውስ እለ ጃኬት ናይ ሃሽም ተ እብል ዐልኮ። ወእሊ ልባስ፣ ልባስ ናይ ዐድ ሐዳር መስል ንውስ እምዬ ሰምዐነ ዐለት ምን ተአምኑኒ። ወአነ ልባስኩም እንደ ነስአኮ ምንኩም፣ ዲብኩም እግል እብሎሱ ለዐቀልኩም ከፎ ልትከበተ እግልኩም። አነ፣ ጀማዐት። ህስ፣ ህስ፣ ህስ በል ህስ። ለሃሚትከ እግል ጠርጥሮታለ። ነሳ። ለእሊ ልባስ ሌሀ ለሀላ በስ ናይናቱ። ምእት ምን ምእት እብለከ ሌኮ። ላኪን እንደ ተአከድኮ ከምቱ እንደ እቤሉ፣ እተ ባኩ እንደ በጠርከ ጠዋሊ ክእነ ክምሰል ወዴኮ እግልከ፣ ምጻእ ወጽበጥ። እግል ተአከድት ላኪን ሰልፍ። አነ ልባስ እሊ ዛቤኩ። ሐሰትከ ወማንከ ዲብ አካን ቦሊስ እግል ትትአመር። ያ ሐድረት አልቦሊስ፣ አነ እለ አጨርቅ እሊ ኩሉ ልባስነ ክምሰልቱ አነ ምእት ምን ምእት እኩድ አነ። እሊ ነፈር እሊ ሄኒ እብ ክእነ ለመስል ትህመት ቀደም እላመ ጽቡጥ ዐለ ያ። አይወ። ቱ፣ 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 ለበለሊት አዝበ ዲቤ ሰነ ሐጡቱ። ዐድ ክለ ቀፍቀፋክ ተሱግ ዲበ ለካር ሀለ። ያ አኺ፣ እንተ ምን ትብለ ሌከ ጽንሐ ያ አኺ። ምን ገብአ ሌከ? እናስ ሐን ቃኑን ትርኤ ሌከ፣ ስጅን ገይስ ሀለ ማሚ። ሰብር ዴ። ስጅን ኢትንድዎ። ወድ ሕቼት አካነቱ ስጁን ሀለ። እግሉ እንዴ አትፈክሬናከ ሐረ ስጅን ዶ ቀጥነ ስል ዐድ ሐዳር። ክበል እቡ። ህነ አካን ቃኑን ትንገይስ። አተቡከ ሐዳር ንክተት ቦሊስ ተአሬነ። ቦሊስ ሐሰብከ፣ ዛይድ ወድ ሕቼ ዐድ ሐዳር ጻብጣም ህለው። እግሎም እንዴ አትአመናክ ሐሬ ምስልነ ሐቅቆ። ክበለነ ዐሌከ አላ። መርሐና ስክሪ። ላ፣ ላ፣ ቤት በስ ኖሽ አምረ፣ ኖሽ እግለ ምርሐኩም ተወስነ፣ ኖሽ ሰሪ። እላተ፣ እላተ ቦሊስ ራ፣ ኦ እብላ፣ ኦ እብላ፣ ኦ እብላ ዓርግ ሀለ በስ። አዮ። ለዓቲ ዘንጉተ ስሉ። ኸላስ ኮይስ። መርሐባ፣ መርሐባ። አበይ ሰረከ፣ አሬና። ያ ጀማዐት አልኬር ሰኒ ጻብሓም። መርሐባ፣ መርሐባ። ለሰራቅ ጻብጣም ህሌነ ለሸለትትነ ኩሉ ለባብስነ ሳርቅ ለዐለ ቦሊስ እቡ ማጽአም በሌነ በስ። ሰራቅ። እብለካተ ዐልከ ማህደር፣ እብለካተ፣ እብለካተ። አዮ፣ እሊ። እሊ፣ እሊ፣ ከብትከ ትብረት ሼኮ ሱግ ወልዬ። አነ እለ ምን ሰኤኮ ዲብካቱ እለ ምህመት እለ ለሀብኮከ። አሽኩረ ሻክር። አሽኩረ፣ ማለት አሽኩረ። ኢኮ፣ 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 ኢኮ። ስረተው። ሐንተ ቃኑን ለለኩም ኩለ እብ ቃኑን ትገብእ። አቡ ሐዳር፣ እሊ ቱ ለበለሊት አዝበ ዲቤ። ሰራቅ እሊ ልባስ ዐጀ እንዴ አዝበ ዲቤ፣ ከወድ ሕቼ ለከም ካለ። ሰራቅ፣ ሰራቅ እሊ በስ። ኩልኩም ለሰረኩም፣ ለዛባ፣ ለለበስኩም፣ ዲብ ቃኑን እግል ትብተሩ ቱ። አባኑ ቱ፣ አባኑ ሰኒ ልትሃጌ ሀለ። ሰምዐነ ሌቀ፣ ቃኑን ህዬ እግል ለሰርቀ ሌጠ ኢኮን ለጃዘ እግል ተአሙሩ ለሀለ እግልኩም። እኪት እት ልርኤ ወሰምዕ ሕደጎ ሊቤለ ወለአስናመ ቃኑን ጃዙ እግል ተአሙሩ ለሀለ እግልኩም። አዜ ኩልኩም እብ ቃኑን እግል ትትጃዘው ቱ። አማን ኢኮን ቦሊስ? አማን ካዱ። ያ በገዙ። መሲ።